যমুনা আরো তো আগে লুহ দেখিলে কলম সই পারিবি যমুনা আরো দেখ আখির লুহ গুলা কেমিতি সব শুকি গলা আর এটি সমস্তଙ୍କର ଅଧିକାର ସାବ୍ୟସ୍ତ କରିବାରେ ଆଉ ଏଇ ସଙ୍କଟର ଦୁନିଆରେ କାହା ପାଇଁ କାହାର ଦରଦ ନାହିଁ ଆଉ କେବଳ ଏ ଆଖିର ଜନମ ଖାନ୍ଦିବା ପାଇଁ अरे तू कौन मां बेटा भाई ने ओया देखे हम भाई
ରହିଛୁ ଦେଖୁନା দেবতা শুনুন বাপন হাত উঠাইছো বাপ হবে শুনুন বাপ হব बापा तुम कांदुच कांदनी बापा तुम अभिशाप भाविन पिलाने किसी भूल कर बापा तुम्हें क्षमा कर अरे मुझे जब मरी तो मन शांति हो दिन कहीं तू मत आशीर्वाद अरे तू तो मेरा वृद्ध अवस्था के ऐसा भाई अरे कौन यदि किसी है जाए वो बच्ची नहीं करनी थी वो बच्ची अरे मुझे जब ये घर अच्छी बनी ये सब लोग आगे अरे मुझे बोली गया से जमा रखी वाली बापा ये घर में शांत बहुत से धरे दियो आत्मा पढ़े अंगार सपन धोने में बड़ी ना करते यही का बोले अंगार सपन यही का सही अंगार होई रहिबो ये कागजी चक्कर करे नहीं कागजी चक्कर करे नहीं हो बोलबा ओते किलो सागर होई चक्कर करवा किछि दरकार नाही अरे माल करो माल अरे माल लो माल तू आकी घर तो मोटी है उठाई नहीं रही मुंडा गरम कर दे पारी मोदो पेटरे पड़ी अब मोदो नपे ए घरे मु प्रलय करबी प्रलय अरे आही से दिन आदि मदवरा पिउछ गयो हमरा पे हमरे से झगड़ा झगड़ा गयो अबे मोदो के ने आ मोदो पीउ तो आइलो के अरे मोदो पी की दे अब लाइट ता धोखा जाई बाबे वो मोदो पीगा तो लाइट प्रकाश होता अरे मारना पीले सिना पीवी पापा माय डैडी माय फादर अरे मारना
बाबूरा आई बाबूरा तू ना छाई दे छाई रे ए बुढ़ा संसार बाबा या पाई दया माया ममता किसे नाए और या आखिरो दानव केवल कांदिबा पाए तुमको पाखर पाई मते जेमिति लागुची ए नाकासर जन्मटा तुम हातो प्रणाम करे मीठा मीठा कथा कहि मना करि देबे आ तापरे ठोकी दे अधर सारा हाथ छाड़ी चलीबे नाही मैडम ए कथा भी तुम परि झियो पाखरे बेसी थाए माने कन आम सोसाइटी रे अधिकांश पुओ लोठर दुख खाइतांते तमने ठोकी मार करे पाइली आजिकली जीवन को असंभव कथाले मु किंतु अन्य जीवन को परि नो म ए जीवन तमे मो जीवन रा आरंभ आ तमे ही शेष ए जन्म नहे आतो जन्म पाई मो पाखरे थिबो आई लव यू जीवन आई लव यू आई लव यू नेना आई लव यू
ভাই ভালো ভাই গরম লাগারে এই কথা কইতাম তো কুহ কুহ জীবন তোর মতো খুশিରେ ରଖିପାରିବ କୁହ ମୋତେ ବିଶ୍ୱାସ କରୁଛି ସାର୍ ମୁଁ ନିନାକୁ ବହୁତ ଖୁସିରେ ରଖିବି ଏମିତି ଖୁସିରେ ରଖିବ ଦିନକୁ କେତେ ଟଙ୍କା ରୋଜଗାର ଆରେ ତମର ମାସକୁ ଦରମା କେତିକି ମୋ ନିନାର ଦିନକୁ ଖର୍ଚ୍ଚ ସେତିକି ଆରେ ତମେ ମୁଁ ସୀମିତ ରୋଜଗାର ସହ ସାରା ଜୀବନ କାଳ ଦେଇ ସେ ଚାଲିପାରିବ କିଛି ନହେଲେ ନାଇଁ ମତେ ଟିକେ କଷ୍ଟରି ଗାଡ଼ି ଦେବ ନା ନାଇଁ ମୋର ମାସକୁ କଷ୍ଟରି ଖର୍ଚ୍ଚ 20,000 ହଁ ତମେ ଗୋଟେ କାମ କର 30 କି 40,000 ଟଙ୍କା ରୋଜଗାର କଲା ଭଳି କିଛି ଗୋଟେ କାମ କର ତାପରେ ମୋ ଭାଇକୁ ବୁଝେଇଛି ଯେ ଆମେ ଦୁଇଜଣ କୋଡ଼ିଏରୁ 30,000 ମୁଁ ଇନକମ୍ ନ କରିପାରେ ତମେ କ'ଣ ମୋତେ ଭୁଲିଯିବ ଭୁଲି ତ ପାରିବିନି ଭାବିନେବି ତମେ କେବେ ମୋ ଜୀବନରେ ନା ଆରେ ନାରୀ ବାଃ ତମେ କେବେ କାହା ହୃଦୟକୁ ଭଲ ପାଆନା ଭଲ ପାଏ ପକେଟର ଓଜନକୁ ଆମ ପରିଶ୍ରମ ପାଇଁ ଏ ପ୍ରେମଟା ଗୋଟେ ଫାଙ୍କା ତମ ପାଇଁ ଏ ପ୍ରେମର ମୂଲ୍ୟ ଗୋଟେ ଟାଇମ୍ ପାସ୍ ତୁ ପ୍ରେମିକା ନୁହେଁ ଏ ପ୍ରତାରିକା ତୁ ନାରୀ ନୁହେଁ ଗୋଟେ ଛଳନାମୟୀ ଭଲ ପାଇବା ଭୁଲ ତତେ ମନ ଦେବା ମସ୍ତ ବଡ଼ ଭୁଲ କେହି ଖୁସି ହେଲେ ବି ଆପଣଙ୍କ ଭଉଣୀ ବହୁତ ଖୁସି ହେବ ଆଉ ମୋ ଉପରେ ଯାଇ ଟିକେ ମନ ଖୋଲି ହସିବ ଆଜି କହିବାରେ ମୁଁ ଏଠି ଛାଡ଼ିଦେଲି ନହେଲେ ଏଇଠି ମୁଁ ତତେ ପଇସା ଦେବି ଭାବି ଆରେ ତମେ କଣ ମତେ ଦୟାରେ ଛାଡ଼ିବ ମୁଁ ତମ ଭଉଣୀକୁ ଏଠି ଦୟାରେ ଛାଡ଼ିଦେଲି ସିଏ ଯେମିତି ମୋ ସହ ପ୍ରେମର ନାଟକ କରି ମୋ ହୃଦୟଟାକୁ ଭାଙ୍ଗି ଦେଇଛି ଏଇଠି ବାର୍ତ୍ତା କରିଥାନ୍ତି ସାରା ଜୀବନ ମନେ ତମ ଘରେ ଆଉ ବଡ଼ ଲୋକିଆ ଠାଣି ତୁମ ପାଖରେ ଦୂରରେ ଠିଆ ହେଇ କଥାବାର୍ତ୍ତା କର ଆରେ କରୋନା ଭାଇରସ ଗ୍ରାସ କଲେ ମଣିଷ ହୁଏତ ବଞ୍ଚି ଯାଇପାରେ ତୁ ଏମିତି ଗୋଟେ କରୋନା ଭାଇରସ କାହାକୁ ଥରେ ଗ୍ରାସ କରିବୁ ନା ସେ ମରିପାରିବ ନା ସେ ବଞ୍ଚି ପାରିବ ସାରା ଜୀବନ ଖାଲି ପଡ଼ିପାରିବ
ସରକୁ ନିଜ ଟଙ୍କା ପାଇବୁ ଟଙ୍କା ପାଇବୁ ଆଉ ସଦା ପରି ବଞ୍ଚିବୁ ଆରେ କଣ ଭାବିଛୁ ମୋତେ ଟଙ୍କା ଦେଇ ମୋ ପାଇଁ ଚୁପ୍ କରିଦେବୁ ତାପ ପକାଇ ସମ୍ପାଦି କରି ଆସିବ ଆରେ ପାରିବନି ପାରିବ ତ ମାନେ ଆରେ ତମ ଥିବା ସ୍ୱପ୍ନରେ ରହିଯିବ ସାମ୍ବାଦିକ ପେଦ ସତକୁ ଛାପି ଦବ ଦବ ସବୁ ପାଇଁ ରକ୍ତ ଛିଡ଼ା ହୋଇ ରକ୍ତ ରଙ୍ଗିତ କରିଦବ କଣ ଭାବିଛୁ ତୁ ଟଙ୍କା ଖାଇ ସତକୁ ମିଛ এই সমাজের সাইয়া আরে তোমারই পরি কলা করবি না আমার সমাজে দুর্নীতি লুণ্ঠন হত্যা ও এই বইতাছি আমার সামাজিক পাঠাও অপরাধ তোমার তো কলমের সাইড করে দিছি শিবা ওই বনে শঙ্কর শিবা কহিলা সম্পত্তি আমি তো হাতরে এটা রাস্তা আমি আমার সহিত সালিশ করিবু মরিবু আমি টଙ୍କା নেই রহিবু না তাণ্ডব করি ওরা খাইবু সালিশ করি অপেক্ষা আরে দিবা ধরে দূরে ভালো ওরাই অধর্ম সম্পূর্ণ করি অপেক্ষা শরীর সমাধি পাই যাওয়া ভালো সম্পত্তি ওরে পিলা মাইকিনা কথা আমি সুসরা মরি গলে তো মাইকিনাটা সারা হেইছি বলে পিলাମାନେ না তো এই দিলে আরে তথাপি ମୁଁ କହିବି আরে তথাপি ମୁଁ କହିବି পথ উচ্চ ନାହିଁ বিরল জাতকে খবর জায়গা পাওয়া না কথা বীর পুরুষ না পাখরে গান্ধী গোপবধূ পাছুটি হারিবনি ଆମେ କହିଲେ ବୁଝୁନୁ ଏ ଘନା ଘୁଷ ଚାଙ୍ଗୁ ବାଜିଲେ ଯିବା ଗୁଣ୍ଡା ରକ୍ତ ଗରମ ହେବ ତାପରେ ତିନି ପାଞ୍ଜିରୁ ଯିବୁ बर्बाद करिया बक्सी रे ऊपर वाला ये सोना के एकदम ठीक काई कोने लागे ये
সালাটা ঘনা কিছুটা পঙ্গা নেইছে মানে এত হাল পরিবারে ওদানসে ঘনা গুজরিয়া যে শহরে আত্মরা সৃষ্টি করবে আউ তো যে যুবগোষ্ঠী নিশা সত্তা করে জীবনকে ভয় কইলে রে ভয় কইলে তুই সারাটি আমার ভাঙা বিষয়ে সব জানি আরে হে সমাজকে हाथ मिलाई दे सारा तुझे बिंदासी रखी दे सारा डेली डेली टंगा बनी हो मैं मानुआ तो किंकी नहीं ऐस करी हो आपस को नहीं ओ लोगों ने को कहो होटल जुतिबा को देबे ऊपर वाला ये समादा एकटा कंदा बोला रे তুই তো আমার অতিথি আছো কহে সমাধি ঠান্ডা পিবু না দেশি কুকুরা মাংস খাইবু না দুই চমড়া মাইকি ধরে পিলা করবে এই দেখো আমি ସବୁ ପ୍ରକାର ବୁଝେଇ ସାରିଲୁ ଆମ କଥା ଜମା ଶୁଣୁନି के भंडार बुढ़ा मनीष मारी पारि ये मनीष रक्त बोली मनीष मारिबा कथा मते जमा कहतु সম্রাট করি চন্ডাশোক গুরু ধর্মাশোক করলি এই সারাকে নমারিলে যে আমার ভাঙাকে মানা করতাম আমি সবু ভিক লাগবে ভিক আজি কেসারি গাইকি এই মনীষ মারিবা তো দরকার হচ্ছে
ସାମ୍ବାଦିକ ଉପରେ ହେଇଗଲା ମୁଇଁ ମନା କରୁଛି ମୁରା ଦୁଶ୍ମନୀ କରଲା ସାରା କଲା ফুল নাম নেলা তুমি কান্দুছ কাইলে सारा रास्ता के लिए ये महानदी के फेंक दे जा जा जा
बिंदास रे नाचे या तकिया वाह वंशी सर सुनी आगे जी कोई वंशी ठीक अच्छी आज वंश तेरे बाजी वंशी मत बची तमे कहिलो वंशी सर बिना को बची ओ बिना को वंशी पारी कते दिन न देखिले ना ए सात रंग बेर ए सात सुरो बेसी है आ सेठी भाई पर वंशी बजा सपन भाई ए वंशी बजी आज तुम पर बागरी सजई दियो बजा सपन भाई वंशी बजा एले सपन भाई जीवन रे अधा बचरी चाली जीवन तो अरे जन्म जन्म पाई रानी रो आ रानी वाला तुम पुरे मु केते स्वप्न देखि तबे आ हूं सादा बाबा हो सकी पकीरा तो घर राशि वो सादा बाबा हो तुम साथी रे नहीं वो तुम घरे घर नहीं मित्र संजय सकाळे चौरा महिना संजयवती झाली तब सुख मनासी किसी दिन पर दौलो गावलो पंडे छते कोठा की हम कोलो करछ रानी रानी ওটা মারবে এটা এটা ওকেটা
Thank you.
License मिलियो नहीं तबे मते पता रे बस
ବୁଝିଛନ୍ତି ଏବେ ତ ତମେ ମୁକ୍ତ ଆକାଶର ବିହଙ୍ଗ ଆଜିଠୁ ତୁମ ମିଳମିତାକୁ କେହି ପ୍ରତିବାଦ କରିବେନି ଯା ରାଜା ଆମେ ଏବେ ଆସୁଛୁ ସାର୍ आज तो सीरियस कहेंगे पुलिस चाकरी कर जोगी पुलिस सुंगी सुंगी साड़ी बांधी ग्राम सुगर बिजनेस घने बजार लोक मैंने हाथ में किसी प्रमाण नथिबारु चुपचाप बसिछि तमें केमी चिन्ह भाई विषय
ठुका हाथी मारी रही रही मोर जंग लगी आज यही थी मला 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 ए मोकळा मला खरंच हेंटी पेंटी भाई ए जाहा करबा तो शीघ्र करो ना नले मो बा पड़ी आसिले से खा कुकुड़ा किछि करे न परिवर्तन जेमिति देखा साड़ी खाली बड़ी मला हात मारू ना केमिति देखिला की रात के बाई बजे तू फोन पिको करे सारा को तीन को देने की आदेश सारा मुंह न मारी तो देवते मारी करे से ये केते मारी भाऊज म मारे ना
ସଇଲା କି ଶାନ୍ତି ଜମି ତ ସୁଧେଇ ସେ ଜମି ଏତେ ଟାଣ ମୋ ମଙ୍ଗଳ ମୁନ ଭାଙ୍ଗି ଯାଇଥାନ୍ତା ये कोन परिश्रम हैला कि ताला भीतर तू मो ताला गोड़ो चिपी देबी ओ पहाड़ देखु नथिली बापा हेडी बापा सिए कहबा कथा कहबी सिए नो बिहन गुड़ी जाई जति हेडी ससुर ଯେତିକି ଟଙ୍କା ଆସନ୍ତା ବର୍ଷ ଛୁଆ ଖେଳୁଥିବ हालो बापा ये मते भाई एक बेटू सेमिति लागिलानी ये मते लागुची मो पेट भितरे किए केति कामुडी पकउची ସେମିତି ଧୀରେ ଧୀରେ ଲାଗିବ हो लागुची ନିୟମ ପଡୁଛି ମାନେ ଆଉ କିଛି ଦିନ ପରେ ସେଇଠି ଗୋଟେ ହଂସ ଠିଆ ହବ শ্বশুরজি যেতে শীঘ্র পারুছ ସବୁ ହାତେ କରିଦିଅ ନହେଲେ ତୁମ ଝିଅ ମା ହବ ପୂର୍ବରୁ ମା ହୋଇ ବସିଥିବ ମୁଁ ଆସୁଛି ଡାର୍ଲିଂ ବାଏ बाय हेडी ये बापा नथिला बळे बाड़ी फट देखि गली आसबो ପଚାରିବାକୁ ଅଛି ବାର ଅଛି শ্বশুরজি ଆସୁଛି ये पेट सगरे मते बाहा करबो ना ଆମର ଖୁସି ହେଇ 10,5,000 ଟଙ୍କା ଦେଇଛନ୍ତି ଆଉ ସେଇ ଟଙ୍କାରେ ମୋ ରାନୀ ଆଉ ଜୀବନ ପାଇଁ ଭଲ ଡ୍ରେସ୍ କିଣିବି ସତରେ ଭଲ ଡ୍ରେସ୍ ଦେଖିଲେ ସେମାନେ ବହୁତ ଖୁସି ହେଇଯିବେ
ଭଉଣୀ କହିବ ଭାଇ ତମେ ବେସାଣିରୁ ମୋ ଭାଇ କହିବ ଭାଇ ଦଶରା କାମ ଦେଶ ବୋଲି କହିଦେଲା ମୁଁ ଏବେ କଣ କରିବି ସେ ଲୋକଟା ତ ମୋର ସବୁଦିନ ଏତେ ଟଙ୍କା ମୁଁ ପାଇବି କେଉଁଠୁ ଏତେ ଟଙ୍କା ଯୋଗାଡ଼ କରିବାଟା ମୋ ପାଇଁ ସତ ସପନ ଆରେ ଭିକ ମାଗିବୁ ଭିକ ମୋ ପରିବାର କରି କହିବୁ ଭିକ ଦିଅ ନାଇଁ ପାଗ ବାବା ମୁଁ ଭିକ ଲାଗି ପାରିବିନି ଛଡ଼ା ଘଟା ଘଟା ଲୋକଟାଏ କିଏ ବା କାହିଁକି ଭିକ ଦବ ମୁଁ ପାରିବିନି ପାଗଳ ବାବା ମୁଁ ଭିକ ମାଗି ପାରିବିନି ତାହେଲେ ଯା ମାଲିକ ଭାଇ ଭଉଣୀ ବାବା ସେଇଟା କଣ ସମ୍ଭବ ବାବା ସେମାନେ ମୋ ସାମ୍ନାରେ କିଛି କହିବେନି କିନ୍ତୁ ମନେ ମନେ ବହୁତ ଶାନ୍ତି ହେବେ ଆଉ ସେମାନେ ମନ ମାରିଲେ ମୁଁ ଜମାରୁ ସହିପାରିବିନି ବାବା ଜମାରୁ ସହିପାରିବିନି ତାହେଲେ ମୋର କଥା ଏ ପୁରୀ ବଡ଼ କାଣ୍ଡରୁ ଘର ଅନେକ ଦୂର ଆରେ ଧୀରେ ଧୀରେ ଭିକ ମାଗିବ ମତେ କେହି ଜାଣିପାରିବେନି ବାବା ମୁଁ ଭିକ ମାଗି ପାରିବିନି ଦେଶରେ ମତେ କିଏ ବା କାହିଁକି ଭିକ ଦବ ବରଂ ଲୋକ ମତେ ତାତ୍ସଲ୍ୟ କରିବେ ବାବା ମୁଁ ପାରିବିନି ଆରେ ଅଛି ମୋ ପାଖରେ କିଛି ଛିଡ଼ା ପୋଷାକ ଅଛି ଆରେ ମୁଁ ତୋତେ ଭିକାରୀ ଦେଶ ସଜେଇଦେବି ଏମିତି ସଜେଇ ଦେବି ଯେ ଏଇ ଲୋକମାନେ ଜୀବନ ଦୂରର କଥା ଏମିତି କରିବାକୁ ମୋ ବିବେକ ମତେ ମନା କରୁଛି ମୁଁ ଭିକ ମାଗି ପାରିବିନି ଠିକ ଅଛି ଆରେ ସୁପଜିତ କହିଦେବି ଯଦି ମୋ କଥା ନ ମାନିବୁ କିଛି କହିବାର ନାହିଁ କିଛି କହିବାର ନାହିଁ ଘରକୁ ଗଲେ ଭାଇ ଭଉଣୀର ପସନ୍ଦ କଣ ହେଇପାରିବ ଆରେ ଭଲ ଭାବେ ଚିନ୍ତା କର ଭାଇ ଭଉଣୀର ଦୁଃଖ ଦବୁ ଆରେ କହ ଭିକ ମାଗିବ ଦୁଃଖ ଦବୁ ମୁଁ ଭିକ ମାଗିବି ମୋ ଭାଇ ଭଉଣୀ ମାନଙ୍କ ପାଇଁ ମୁଁ ଆଜି এই পুরী বড় দাণ্ডরে ভিক্ষ মাগিবি ମୁଁ ଭିକ ମାଗିବି ସଜେଇ ଦେବି मुझे भिको दियो बाबू मुझे भिको दियो बाबू मुझे भिको दियो
କଥା ତୋରେ ବୁଝିବାକୁ ଚେଷ୍ଟା କରେ ବୁଝିବାକୁ ଚେଷ୍ଟା ହଁ ତା କଥା ବୁଝେଇବ ତମକୁ ଦେଖି ସାରିଲା ପରେ ମୁଁ କିଛି ବୁଝି ସାରିଛି अरे मु भिखारी नुह रे कि भिख मागिबाटा मोर पेशा नुहे अरे सत डाकरे जानिबा बहुत चेष्टा ଏ ସତ କଥା ଶୁଣେଇବ ଏତେ ବାହାନା କରିବ ଏତେ ଖୁସିରେ ମୁଁ ଘରକୁ ଫେରିଥିଲି ଆଉ ତୁମ କରି ଦେଖି ସାରିଲା ପରେ ମୋ ପାଦ ଦିଟା କଣ ଗିଲ ନା ଛି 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 ଏରିକି ନିର୍ଲଜ ସବୁବେଳେ ନିଜେ ବଞ୍ଚିବାକୁ ଚେଷ୍ଟା କରିବ ଅନ୍ୟକୁ ବଞ୍ଚାଇଲେ ତୁମକୁ ମାରିଦେବ କାହିଁକି ଏଠି ତ କେତେ ଶୁଣିବ ବାବା ମୋର ଆରେ ଚାଲିଗଲା ତ ଏଇଟା ଥିଲା ତାର ଗୋଟେ ସାତ ବାନି ମଣିଷ ନିଜ ସାତ ପାଇଁ କାହା ଘର ଧରିବ ତ କେବେ ପୁଣି ଖୋଜଣି ପୁରେଇବା ଆରେ ବୁଝିଲା ସାଙ୍ଗର ବୁଝିଲେ ଆରେ ବହୁତ ମାଂସ ବିସ୍ତାର କଲା କାହିଁକି ରାଖିଆ କରୁଛୁ ଆରେ ବାବା ଘୋଡ଼ା ପରି ନାକ ଦେଖି ଚାଲିଗଲା ସେ ଆଉ କେବେ ଘରକୁ ଫେରିବନି।